ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ ܕ14. ܐܚܢܢ ܓܘ ܕܪܫܐ ܕܥܒܪ ܗܘܐ ܠܗ ܫܩܠ ܗܘܐ ܠܢ ܗܘܠܐ ܬܘܪܣܝܝܐ، ܐܢ ܩܐ ܚܘܠܡܢܐ ܛܒܐ ܕܝܗܘܐ ܡܢ ܦܪܝܫܐ ܡܘܫܝܢܐ ܓܘ ܐܫܬܐ ܟܢܘܫܝܬ̈ܐ ܕܝܗܘܐ كربوهيدرات، بروتينات، ܡܫܚܐ، ܡܝܐ، ܣܛܘܟܣ̈ܐ ܚܦܪ̈ܝܐ ܘܦܝܬܡܝܢ̈ܐ. ܫܩܠ ܗܘܐ ܠܢ ܐܡܝܪܢ ܐܢܐ ܦܝܬܡܝܢ̈ܐ، ܓܘ ܕܐܗܐ ܣܘܪܓܕܐ ܡܚܙܐ ܠܢ ܐܢܐ ܦܝܬܡܝܢ̈ܐ ܝܠܗ ܦܝܬܡܝܢ̈ܐ، ܐܢܐ ܐܝܬܠܢ ܐܚܪ̈ܢܐ ܦܝܬܡܝܢ̈ܐ، ܒܣ ܐܢܐ ܦܝܬܡܝܢ̈ܐ ܝܠܗ ܦܝܬܡܝܢ̈ܐ ܐܣܝ̈ܐ. ܟܠ ܚܕ ܡܢܝܗܝ ܓܪܓ ܝܕܥܚ ܡܘܕܝ ܥܒܕ ܘܡܘܕܝ ܝܠܗ ܡܒܘܥܐ ܕܝܗܝ. ܘܐܡܝܪܢ ܦܝܬܡܝܢ ܠܚܘܕܝܐ ܕܨܢܥ ܠܗ ܦܓܪܐ ܕܒܪܢܫܐ ܝܠܗ ܦܝܬܡܝܢ D، ܒܣ ܗܪ ܐܝܬܠܢ ܓܘ ܚܕܟܡܐ ܡܒܘܥܐ ܕܬܘܪܣܝܐ ܡܨܚ ܩܢܚ ܥܠ ܕܝܗ. ܐܚܢܝ ܬܘܪܣܝܐ ܬܩܝܠܐ، ܐܡܝܪܢ ܐܚܢܝ ܓܪܓ ܐܟܠܚܢܝ ܟܡܝܘܬܐ ܡܬܚܒܐ ܡܢ ܗܘܠܐ ܬܘܪܣܝܐ ܕܗܘܝ ܙܢܢܝܐ، ܘܚܒܫܝ ܬܘܪܣܝܐ ܡܫܚܠܦܝ، ܝܥܢܝ ܓܪܓ ܐܟܠܚ ܡܢ ܟܠܝܗܝ ܐܕܫ̈ܐ ܕܗܘܠܐ ܬܘܪܣܝܐ، ܐܝܢܐ ܟܡܝܘܬܐ ܬܩܝܠܬܐ، ܟܡܝܘܬܐ ܬܩܝܠܬܐ. ܐܡܝܪܢ ܐܚܢܝ ܓܘܫܡܢ ܝܠܗ ܣܢܝܩܐ ܠܬܘܩܦܐ. ܓܪܓ ܐܟܠܚܢܝ ܟܠܝܗܝ ܐܕܫ̈ܐ ܬܘܪܣܝܐ ܟܡܝܘܬܐ ܬܩܝܠܬܐ، ܕܩܢܐ ܓܘܫܡܢ ܥܠ ܬܘܩܦܐ، ܘܗܘ ܬܘܩܦܐ ܦܐܫ ܡܫܝܚܐ ܐܘ ܡܘܫܚܐ ܒܫܓܝܕܐ ܚܡܘܬܢܝܐ، بسعرات حرارية. ܒܢܬ̈ܐ ܝܠܗ ܣܢܝܩܐ، ܒܢܬ̈ܐ ܓܗܠܝܬ̈ܐ، ܝܥܢܝ ܓܘ مرحلة ܕܡܛܝܬܐ، ܝܠܗ ܣܢܝܩܐ 2200 ܫܓܝܕܐ ܚܡܘܬܢܝܐ ܟܠ ܝܘܡ. ܝܥܢܝ ܒܝܘܡܐ ܓܪܓ ܒܢܬ̈ܐ ܓܘ مرحلة ܕمراهقة ܓܪܓ ܐܟܠܝ 2200 ܫܓܝܕܐ ܚܡܘܬܢܝܐ، ܘܕܟܪ̈ܐ ܘܒܢܘܢ̈ܐ ܓܪܓ ܐܟܠܝ ܝܘܡܐܝܬ 2800 ܫܓܝܕܐ ܚܡܘܬܢܝܐ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕܐܪܒܥܐ، ܐܚܘܪ ܡܚܙܐ ܠܢ ܐܘܐ ܢܘܪܢܝܐ ܕܬܘܪܣܝܐ، ܡܘܕܝ ܥܒܕ ܠܢ، ܝܠܗ ܡܛܘܦܣܢ ܐܫܬܐ ܟܢܘܫܝܬ̈ܐ ܡܢ ܬܘܪܣܝܐ، ܘܡܒܝܢ ܩܐܠܢ، ܘܟܠ ܣܗܡܐ ܚܙܐ ܟܡܐ كمية ܡܢ ܬܘܪܣܝܐ، ܡܢ ܟܠ ܟܢܘܫܬܐ ܓܪܓ ܐܟܠܚܢܝ. وطبعا ܐܘܐ ܡܢܕܝ معتمد حسب ܚܘܦܛܐ، حسب ܚܘܦܛܐ ܕܒܪܢܫܐ ܓܪܓ ܟܡܐ ܟܡܝܘܬܐ ܕܬܘܪܣܝܐ ܕܐܟܠ ܟܠ ܝܘܡ. أكيد ܟܡܐ ܕܙܝܕ ܚܘܦܛܐ ܕܒܪܢܫܐ، ܣܢܩ ܠܬܘܪܣܝܐ ܒܘܫ ܪܒܐ. ܝܥܢܝ ܗܘ ܐܢܫܐ مثلا ܕܐܡܪܚܢܝ ܕܗܘ ܬܝܒܐ فرق ܡܢ ܕܗܘ ܐܢܫܐ ܕܦܠܚ ܚܕ ܡܢܕܝ. أكيد ܗܘ ܕܦܠܚ ܒܘܫ ܒܨܪܦ ܬܘܩܦܐ، فبالتالي ܓܪܓ ܒܘܫ ܐܟܠ ܬܘܪܣܝܐ. ܐܝܬܠܢ ܐܘܐ ܢܘܪܢܝܐ ܬܘܩܦܐ ܡܚܙܐ ܠܢ، ܓܘ ܕܐܢܝ ܐܫܬܐ ܟܢܘܫܝܬ̈ܐ ܚܙܚ ܟܠ ܟܢܘܫܬܐ ܓܪܓ ܟܡܐ ܟܡܝܘܬܐ ܕܬܘܪܣܝܐ ܐܟܠܚ. ܐܝܬܠܢ ܠܐܟܐ ܦܪܕܐ ܥܒܘܕ ܦܠܓܘܬ ܦܪܕܘܟ ܓܡܝܪܐ. ܕܚܙܐ ܠܢ ܐܢܐ ܦܪ̈ܕܐ، ܓܪܓ ܡܘܕܝ ܥܒܕܚܢܝ؟ ܦܠܓܘܬ ܦܪ̈ܕܐ ܓܡܝܪ̈ܐ. ܫܩܠܚ ܦܪ̈ܕܐ ܐܢ ܕܝܠܗ ܦܠܓܘܬ ܓܡܝܪܐ. ܝܪܩܐ، ܩܘܡ ܒܙܢܢܝܘܬܐ ܕܝܪܩܐ، ܝܥܢܝ ܓܪܓ ܐܟܠܚܢܝ خضروات ܪܒܐ. ܓܪܓ ܐܟܠܚ خضروات ܪܒܐ. ܦܝܟܐ ܩܢܛܪܢ ܥܠ ܦܝܟܐ، ܠܐ ܥܠ عصير. ܝܥܢܝ ܐܝܡܢ ܕܐܟܠܬ ܦܝܟܐ، ܒܘܫ ܨܦܝܝ ܝܠܗ ܡܢ ܕܐܝܓܗ ܕܥܒܕܬ عصير ܘܫܬܬ ܠܗ. ܩܢܛܪܢ ܥܠ ܦܝܟܐ. ܝܥܢܝ ܓܪܓ ܐܟܠܚܢܝ فواكه ܙܢܢܝ̈ܐ، أكيد ܐܢ ܐܟܠܚ ܠܗ ܒܫܩܠܚ ܒܘܫ ܝܘܬܪܢܐ ܡܢ ܕܐܝܓܗ ܕܥܒܕܚ ܠܗ عصير ܘܫܬܚ ܠܗ. ܚܠܒܐ ܣܪܥܦܝܬܐ ܩܢܝ ܥܠ ܬܘܪܣܝܐ ܥܬܝܪ كالسيوم. ܓܪܓ ܫܬܚܢܝ ܚܠܝܐ ܘܟܠ مشتقات، مثلا ܓܘܒܬܐ، ܡܣܬܐ، ܓܝܡܪ، ܐܢܐ ܟܠ ܝܠܗ ܣܪܥܦܝܬܐ ܚܠܒܐ، ܐܢܐ ܡܙܝܕܝ ܠܗ ܓܘܫܡܐ كالسيوم. ܘܐܚܪܢܐ ܐܝܬܠܢ ܒܣܪܐ ܘܒܩܠܐ ܓܒܝ بروتين ܣܦܝܩܐ ܡܢ ܡܫܚܐ. ܓܪܓ ܐܟܠܚܢܝ بروتين ܕܗܘܝ ܟܡܝܘܬܐ ܕܡܫܚܐ ܓܘܗ ܒܨܘܪܬܐ. ܘܐܟܠܚ ܪܒܐ ܡܢ ܢܘܢ̈ܐ، فاصوليا، بازليا ܘܦܪܕܐ، ܐܢܐ ܟܠܝܗܝ ܓܘܝܗܝ بروتين. ܡܫܚܐ ܘܚܠܝܬܐ. ܝܕܘܥ ܕܚܘܒܘܟ ܥܡ ܡܫܚܐ ܘܚܠܝܬܐ ܘܡܠܚܐ. ܓܪܓ ܐܚܢܝ ܐܟܠܚܢܝ ܡܢ، ܐܡܪܢ ܐܚܢܝ ܓܪܓ ܡܢ ܟܠ ܡܢܕܝ ܐܟܠܚ، ܒܣ ܟܡܝܘܬܐ ܬܩܝܠܬܐ. ܝܥܢܝ ܐܟܠܚ ܡܫܚܐ ܘܐܦ ܚܠܝܬܐ. ܒܣ ܡܘܕܝ؟ ܓܪܓ ܐܟܠܚ ܬܚܘܒܐܝܬ، ܝܥܢܝ بحدود، ܠܐ ܐܟܠܚܢܝ ܪܒܐ ܘܠܐ ܐܟܠܚ ܟܡܝܘܬܐ ܒܨܘܪܬܐ. ܐܢ ܗܘܝ حلويات، ܐܢ ܗܘܝ ܡܫܚܐ، ܐܢ ܗܘܝ ܡܠܚܐ. ܠܡܪܩܢܝ ܥܠ ܣܘܓܐ ܕܡܫܚܐ ܡܢ ܙܝܬܐ ܥܕܬܢܝܐ ܘܦܪܕܐ ܘܢܘܢܐ. ܡܨܚ ܪܒܐ، ܡܕܟܝ ܩܢܚ ܡܢ ܥܠ ܡܫܚܐ، ܐܟܠܚ ܙܝܬܐ ܥܕܬܢܝܐ، زيوت نباتية، ܘܐܟܠܚܢܝ ܢܘܢ̈ܐ ܘܦܪܕܐ ܐܚܪ̈ܢܐ. ܘܡܓܒܚܢܝ ܐܢ ܬܘܪܣܝܐ ܘܐܢ ܫܬܝܬ̈ܐ ܐܢ ܕܝܠܗ ܩܠܝܠ شكر، ܝܥܢܝ ܐܟܠܚ حلويات، ܐܢ ܕܝܠܗ ܟܡܝܬܐ ܕܫܟܪ ܓܘܗ ܒܨܘܪܬܐ، ܘܐܦܢ عصائر ܐܢ ܕܝܠܗ ܟܡܝܬܐ ܕܫܟܪ ܓܘܗ ܒܨܘܪܬܐ، ܐܢܝ ܒܗܘܝ ܒܘܫ، ܕܐܟܝ ܕܐܡܪܝ، ܗܘܐ ܠܗ ܝܘܬܪܢܐ ܠܚܘܠܡܢܐ، ܕܗܘܐ ܚܘܠܡܢܐ ܕܒܪܢܫܐ ܛܒܐ. ܐܝܬܠܢ ܩܪܝܬܐ ܕܝܕܥܬܐ ܠܘܝܐ ܒܡܦܪܝܢܐ ܕܬܘܪܣܝܐ. ܐܝܬܠܢ ܪܒܐ ܬܘܪܣܝܐ ܗܘܝ ܡܥܘܠܒ̈ܐ، ܗܘܝ معلبات. ܐܢܐ معلبات ܗܘ ܐܝܬ ܐܠܗ ܚܕ ܡܕܒܫܢܐ، ܗܘ ܐܠܗ ܚܕ ورقة، ܐܘ ورقة ܗܘ ܟܬܝܒ ܓܘܗ ܕܝ معلومات ܝܢ ܗܘ ܥܒܝܕ ܠܗ جدول. ܐܘ جدول ܡܘܕܝ ܝܠܗ؟ ܡܒܝܢܝ ܠܘܟ معلومات ܠܕܗܘ ܬܘܪܣܝܐ ܕܝܠܗ ܓܘ ܕܐܝܐ علبة. ܘܠܡܚܙܘܝܐ ܠܢ ܓܘ ܕܐܘܐ ܐܣܟܝܡܐ ܕܚܡܫܐ، ܐܝܬܠܢ ܐܘܐ، ܡܘܕܝ ܝܠܗ ܐܘܐ ܣܘܪܓܕܐ؟ ܝܠܗ ܝܕܥܬܐ ܠܬܘܪܣܝܐ ܠܣܪܦܐ ܕܟܬܝܬܐ. ܡܘܕܝ ܝܠܗ ܐܘܐ ܬܘܪܣܝܐ؟ ܡܘܕܝ ܝܠܗ ܐܘܐ ܣܘܪܓܕܐ؟ ܝܠܗ ܝܕܥܬܐ ܠܬܘܪܣܝܐ ܠܣܪܦܐ ܕܟܬܝܬܐ. ܝܥܢܝ ܚܕ علبة، ܚܕ ܡܢ ܕܐܢܝ ܩܘܛ معلب ܕܟܬܝܬܐ، ܐܝܬ ܐܘܐ ܣܘܪܓܕܐ ܥܠܗ. ܡܘ ܝܘܬܪܢܐ ܒܫܩܠܢ ܡܢ ܕܐܘܐ ܣܘܪܓܕܐ؟ ܐܘܐ ܣܘܪܓܕܐ ܡܘܕܝ ܡܒܝܢܝ؟ ܡܒܝܢܝ ܟܡܝܘܬܐ ܕܟܠ ܗܘܠܐ ܬܘܪܣܝܝܐ ܓܘ ܦܣܐ ܕܚܕ ܬܘܪܣܝܐ. ܒܐܘܪܚܐ ܕܐܘܐ ܣܘܪܓܕܐ ܡܨܝܢ ܝܕܥܢ ܚܙܝ ܟܡܐ نسبة ܡܢ ܟܠ ܗܘܠܐ ܬܘܪܣܝܐ ܕܐܝܬ ܓܘ ܕܐܘܐ ܬܘܪܣܝܐ ܕܐܝܬ ܓܘ ܕܐܘܐ علبة. ܝܥܢܝ مثلا ܡܒܝܢܝ ܟܡܐ ܐܝܬ ܓܘ ܕܝܗ بروتين، ܟܡܐ ܐܝܬ ܓܘ ܕܝܗ ܡܫܚܐ، ܟܡܐ ܐܝܬ ܓܘ ܕܝܗ vitamin C. ܡܢ ܟܠ ܗܘܠܐ ܬܘܪܣܝܐ ܡܚܙܐ ܠܗ ܟܡܐ ܝܠܗ كمية ܬܘܪܣܝܐ ܓܘ ܕܐܘܐ ܬܘܪܣܝܐ. ܡܨܝ ܕܝܕܥ ܐܢ ܝܗܘܐ ܬܘܪܣܝܐ ܥܬܝܪܐ ܘܡܣܟܢܐ ܒܗܘܠܐ ܬܘܪܣܝܝܐ. ܡܨܝܢ ܝܕܥܢ ܚܙܚ ܐܝܬ ܓܘ ܕܝܗ ܗܘܠܐ ܬܘܪܣܝܐ ܐܢܢܩܝܐ، ܐܢ ܕܝ ܣܢܝܩܐ ܦܓܪܐ ܐܠܗ ܝܢ ܠܐ. ܒܚܙܝܢ ܡܘܕܝ؟ ܒܚܙܝܢ ܟܡܝܘܬܐ ܝܘܡܝܬܐ. ܘܡܘܕܝ ܐܚܪܢܐ؟ ܐܝܡܢ ܕܩܪܝܢ ܐܢܐ معلومات ܕܗܘܝ ܟܬܝܒܐ ܠܕܐܝܐ علبة، ܡܨܝܢ ܒܘܫ ܡܓܒܝܢ ܬܘܪܣܝܐ ܕܗܘܐ، ܐܝܡܢ ܕܐܟܠܢ ܕܗܘܐ ܚܘܠܡܢܐ ܕܝܝ ܛܒܐ. ܝܥܢܝ ܬܠܬܐ ܝܘܬܪܢܐ ܫܩܠܢ ܡܢ ܕܐܘܐ ܣܘܪܓܕܐ ܕܗܘܐ ܡܕܘܒܫܐ ܠܕܐܢܐ معلبة. ܕܝܕܥܢ ܟܠ كمية، ܝܥܢܝ ܟܡܝܘܬܐ ܕܗܘܠܐ ܬܘܪܣܝܐ ܕܐܝܬ ܓܘ ܕܐܘܐ ܬܘܪܣܝܐ، ܘܕܡܨܝܢ ܝܕܥܢ ܚܙܚ ܝܠܗ ܥܬܝܪܐ ܐܘ ܡܣܟܢܐ ܒܗܘܠܐ ܬܘܪܣܝܝܐ. ܚܙܝܢ ܐܝܬ ܟܡܐ ܗܘܠܐ ܬܘܪܣܝܐ ܐܝܬ ܓܘ ܕܝܗ، ܐܝܢܝ ܘܐܝܢܝ ܐܝܬ ܓܘ ܕܝܗ، ܘܟܡܐ كمية ܕܐܢ ܗܘܠܐ ܬܘܪܣܝܐ ܐܝܬ ܓܘ ܕܝܗ، ܘܒܐܘܪܚܐ ܕܐܢܐ ܝܕܥܬܐ ܡܨܝܢ ܡܓܒܝܢ ܬܘܪܣܝܐ ܕܗܘܐ ܠܚܝܡܐ ܠܚܘܠܡܢܐ ܕܓܘܫܡܐ. ܐܢܐ ܒܚܡܘܬܐ ܐܡܝ̈ܐ ܕܗܘܝ ܡܕܘܒܫܐ ܠܕܐܢܐ علبة، ܐܢܐ ܒܚܡܘܬܐ ܐܡܝ̈ܐ ܐܝܬܠܢ ܠܐܟܐ، مثلا ܡܫܚܐ ܟܠܢܐܝܬ 205 غرام، ܝܥܢܝ 4 ܓܘ 100. ܐܢܐ ܡܘܕܝ ܝܠܗ؟ ܡܚܙܝ ܠܗ ܟܡܐ ܝܠܗ نسبة ܫܓܝܪ̈ܐ ܚܡܘܬܢܝ̈ܐ، سعرات حرارية، ܘܐܢܝ ܕܝܠܗ ܡܛܝ ܠ2000 ܫܓܝܪ̈ܐ ܚܡܘܬܢܝ̈ܐ، ܝܥܢܝ ܓܘ ܝܘܡܐ ܥܠܝܡܝ ܣܢܩܐ ܙܘܕܐ ܡܢ 2000 ܫܓܝܪ̈ܐ ܚܡܘܬܢܝ̈ܐ. ܐܡܪܝܢܝ ܒܢܬ̈ܐ ܓܗܠܝܬ̈ܐ ܝܣܢܩܝ ܠ2200، ܘܕܟܪ̈ܐ ܝܣܢܩܝ ܠ2800 ܫܓܝܪ̈ܐ ܚܡܘܬܢܝ̈ܐ. ܟܠ ܝܘܡ ܓܪܓ ܐܟܠܝ ܐܝܐ كمية ܡܢ سعرات حرارية. فܐܢܐ ܒܚܡܘܝܬ̈ܐ ܕܓܘ 100 ܡܚܙܝ ܠܗ ܟܡܐ ܝܠܗ سعرات حرارية ܕܟܠ ܗܘܠܐ ܬܘܪܣܝܐ ܕܝܠܗ ܓܘܗ. مثلا ܕܐܗܐ ܠܐܟܐ ܐܝܬܠܢ vitamin A 15 ܓܘ 100 ܝܠܗ. ܘܐܦ ܐܢܐ ܫܓܝܪ̈ܐ ܚܡܘܬܢܝ̈ܐ ܕܣܢܩ ܥܠܝܗܝ، ܝܥܢܝ ܓܘܫܡܐ ܕܒܪܢܫܐ، ܝܠܗ ܣܢܕ ܥܠ ܡܢܝܢܐ ܡܢ ܥܡܘܠ̈ܐ. أكيد مثلا ܚܕ ܐܢܫܐ ܕܗܘܐ ܛܪܝܣܐ فرق ܝܠܗ ܡܢ ܚܕ ܐܢܫܐ ܕܗܘܐ زبون، ܚܕ ܐܢܫܐ ܕܗܘܐ طول ܕܝܗ ܝܪܝܟܐ فرق ܝܠܗ ܡܢ ܚܕ ܐܢܫܐ ܕܗܘܐ طول ܕܝܗ ܟܪܝܐ. فܡܘܕܝ ܝܠܗ ܐܢ ܥܡܘܠ̈ܐ، حسب ܕܐܢ ܥܡܘܠ̈ܐ ܕܫܩܠܚ ܐܢܝ ܟܡܝܘܬܐ ܠܚܡܬܐ ܡܢ ܫܓܝܪ̈ܐ ܚܡܘܬܢܝ̈ܐ. ܘܡܢܕܝ ܩܕܡܝܐ ܝܘܪܟܐ، طول. ܡܢܕܝ ܬܪܝ كتلة. ܕܐܟܝ ܕܐܡܪܝܢ ܐܢܫܐ ܕܝܠܗ ܛܪܝܣܐ فرق ܝܠܗ ܡܢ ܐܢܫܐ ܕܝܠܗ زبون. ܥܘܡܪܐ، ܐܦ ܐܢܫ̈ܐ ܐܢ ܕܝܠܗ ܙܥܘܪ̈ܐ فرق ܝܠܗ ܡܢ ܕܐܢܝ ܕܝܠܗ ܓܘ مرحلة ܕمراهقة ܝܢ مرحلة ܒܘܫ ܓܘܪܐ ܝܢ ܐܝܓܗ ܕܦܝܫܝ ܣܒ̈ܐ. ܡܘܕܝ ܐܚܪܢܐ؟ ܫܘܝܐ ܕܚܘܦܛܐ. ܫܘܝܐ ܕܚܘܦܛܐ ܝܥܢܝ ܡܘܕܝ؟ مثلا ܗܘ ܐܢܫܐ ܕܥܒܕ رياضة أكيد صارف ܬܘܩܦܐ ܪܒܐ، صارف ܪܒܐ ܡܢ سعرات حرارية، فبالتالي لازم ܥܘܕ ܠܗ، ܐܟܠ ܫܓܝܪ̈ܐ ܚܡܘܬܢܝ̈ܐ ܒܫܘܦܐ ܥܠ ܡܘܕ ܡܥܘܕ ܠܗ ܟܡܝܘܬܐ ܕܫܓܝܪ̈ܐ ܚܡܘܬܢܝ̈ܐ ܓܘ ܦܓܪܐ ܕܝܗ. ܝܥܢܝ ܕܠܐ ܗܘܐ ܦܓܪܐ ܕܝܗ، ܝܥܢܝ ܕܠܐ ܗܘܐ نقص ܓܘ سعرات حرارية ܓܘ ܦܓܪܐ ܕܗܘ ܒܪܢܫܐ، وبعدين ܡܐܬܪܐ ܠܚܘܠܡܢܐ ܕܝܗ. ܐܝܬܠܢ ܒܘܠܒܠܐ ܬܘܪܣܝܝܐ. ممكن ܠܥܝܕܐ ܠܐ ܚܘܠܡܢܝܐ ܓܘ ܫܩܠܬܐ ܕܬܘܪܣܝܐ ܡܥܒܪ ܒܘܠܒܠܐ ܬܘܪܣܝܝܐ. ܐܝܬܠܢ ܐܝܡܢ ܕܠܐ ܫܩܠܚ ܡܢ ܬܘܪܣܝܐ ܐܘܪܚܐ ܠܚܝܡܬܐ، احتمال ܒܪܝ ܚܕܟܡܐ اضطرابات، ܚܕܟܡܐ، ܕܐܟܝ ܕܐܡܪܝ مشاكل ܓܘ صحة ܕܒܪܢܫܐ. ܕܡܘܕܝ ܝܠܗ ܐܢ ܒܘܠܒܠ̈ܐ ܕܝܠܗ متعلق ܬܘܪܣܝܐ، ܝܥܢܝ ܬܘܪܣܝܐ ܡܘ ܒܘܠܒܠܐ ܝܥܒܕ ܓܘ ܚܘܠܡܢܐ ܕܒܪܢܫܐ؟ ܡܢܕܝ ܩܕܡܝܐ ܒܝܫܘܬ ܬܪܣܝܬܐ، ܝܥܢܝ ܡܘܕܝ؟ ܝܥܢܝ سوء التغذية. سوء التغذية ܡܘܕܝ؟ ܝܥܢܝ ܒܪܢܫܐ ܠܐ ܫܩܠ ܬܘܪܣܝܐ ܒܐܘܪܚܐ ܠܚܝܡܬܐ، ܝܢ ܟܡܝܘܬܐ ܠܚܝܡܬܐ. ܝܐ ܐܡܐ ܚܙܬ ܒܐܟܠ ܪܒܐ، ܝܐ ܐܡܐ ܠܐ ܐܟܠ ܪܒܐ. ܘܡܘܕܝ ܝܠܗ ܒܝܫܘܬ ܬܪܣܝܬܐ؟ ܐܡܪܐ ܥܕܢܐ ܕܠܐ ܐܟܠ ܟܡܝܘܬܐ ܡܠܝܢܬܐ ܡܢ ܗܘܠܐ ܬܘܪܣܝܐ ܩܐ ܣܢܩ ܥܠ ܓܘܫܡܐ. ܥܕܢܐ ܕܠܐ ܐܟܠ ܟܡܝܘܬܐ ܡܠܝܢܬܐ ܡܢ ܬܘܪܣܝܐ ܕܣܢܩ ܥܠ ܓܘܫܡܐ. ܐܢܫ̈ܐ، ܐܝܬ ܚܕܟܡܐ ܐܢܫ̈ܐ ܠܐ ܐܟܠܝ ܪܒܐ، ܦܐܫ ܠܗ سوء تغذية. ܒܚܙܬ ܚܕܟܡܐ ܐܢܫ̈ܐ ܐܟܠܝ ܪܒܐ، ܗܡ ܐܝ ܝܠܗ سوء تغذية. ܐܢ ܐܡܪܚ سوء تغذية ܝܢ ܒܝܫܘܬ ܬܪܣܝܬܐ، ܝܥܢܝ ܠܐ ܝܠܗ ܡܥܢܝܐ ܕܝܗ ܒܣ ܐܢ ܐܢܫ̈ܐ ܕܠܐ ܐܟܠܝ، ܠܐ. ܐܦܢ ܐܝܡܢ ܕܐܟܠܝ ܪܒܐ، ܐܦ ܐܝ ܝܠܗ ܗܪ سوء تغذية. ܘܠܐ ܡܪܐ ܒܠܟܐ ܕܒܪܐ ܒܝܫܘܬ ܬܪܣܝܬܐ ܡܢ ܡܘܕܝ؟ ܡܢ ܫܩܠܬܐ ܩܠܝܠܬܐ ܐܘ ܪܒܐ ܡܢ ܫܓܝܪ̈ܐ ܚܡܘܬܢܝ̈ܐ. ܝܢ ܐܝܡܢ ܕܠܐ ܫܩܠܝ ܟܡܝܘܬܐ ܡܠܝܢܬܐ ܡܢ ܗܘܠܐ ܬܘܪܣܝܐ، ܐܦܢ ܥܒܕܝ ܒܝܫܘܬ ܬܪܣܝܬܐ. طبعا ܒܝܫܘܬ ܬܪܣܝܬܐ ܟܐ ܥܒܕܐ، ܝܥܢܝ مأثرة ܠܚܕܟܡܐ ܕܘܟܬܢ̈ܐ ܓܘ ܦܓܪܐ ܕܒܪܢܫܐ. ܕܐܟܝ ܡܘܕܝ؟ ܚܙܘܐ ܕܦܪܨܘܦܐ. ܝܥܢܝ ܗܘ ܐܢܫܐ ܕܐܟܠ ܪܒܐ ܚܙܬ ܛܪܝܣܐ ܪܒܐ، مأثر ܠمظهر ܕܝܗ. ܝܥܢܝ ܗܘ ܐܢܫܐ ܕܠܐ ܐܟܠ ܪܒܐ ܚܙܬ ܗܘܐ ܙܒܘܢ. ܝܥܢܝ ܗܪ ܗܘ ܠܗ مأثر ܠܚܙܘܐ، ܚܙܘܐ ܕܦܪܨܘܦܐ. ܘܡܢܕܝ ܐܚܪܢܐ ܠܡܘܕܝ ܡܐܬܪܐ ܒܝܫܘܬ ܬܪܣܝܬܐ؟ ܓܘ ܣܘܪܗܒܐ ܕܬܪܨܬ ܢܟܝܢܐ ܕܓܘܫܡܐ، ܝܥܢܝ ܐܝܡܢ ܕܡܛܐ ܚܕ ܢܟܝܢܐ ܠܓܘܫܡܐ ܠܐ ܒܣܡ ܓܠܕܐ. ܘܦܠܫܐ ܡܢ ܡܪܥܐ، ܝܥܢܝ ܐܝܡܢ ܛܦܐ ܚܕ ܡܪܥܐ، مثلا، ܚܙܬ ܚܕܟܡܐ ܐܢܫ̈ܐ ܦܝܫܝ انفلونزا، ܠܡܬܚܐ ܬܠܬܐ ܝܘܡܢ̈ܐ ܐܪܒܥܐ ܒܣܡܝ، ܚܕܟܡܐ ܐܚܪ̈ܢܐ ܠܐ. احتمال ܡܓܪܫ 10 ܝܘܡܢ̈ܐ، 15 ܝܘܡܢ̈ܐ. ܗܝܓܗ ܡܘܕܝ ܝܠܗ؟ ܒܝܫܘܬ ܬܪܣܝܬܐ. ܒܝܫܘܬ ܬܪܣܝܬܐ ܠܡܘܕܝ ܡܐܬܪܐ؟ ܠܚܙܘܐ، ܣܘܪܗܒܐ ܕܬܪܨܬ ܢܟܝܢܐ ܕܓܘܫܡܐ، ܦܠܫܐ ܡܢ ܡܪܥܐ. ܐܝܬܠܢ ܡܪܥܐ ܛܠܩܬܐ ܕܪܓܝܓܘܬܐ ܘܐܟܠܢܐ ܡܪܥܝܐ. ܐܢܐ ܝܠܗ ܒܝܫܘܬ ܬܪܣܝܬܐ. ܐܡܪܢ ܝܠܗ سوء التغذية، ܝܥܢܝ ܚܙܝܬܘܢ ܚܕܟܡܐ ܐܢܫ̈ܐ ܐܟܠܝ ܪܒܐ، ܚܕܟܡܐ ܡܢܝܗܝ ܠܐ ܐܟܠܝ. ܦܐ ܚܙܚ ܡܘܕܝ ܝܠܗ ܒܝܫܘܬ ܬܪܣܝܬܐ. ܐܡܪܢ ܡܪܥܐ ܛܠܩܬܐ ܕܪܓܝܓܘܬܐ ܘܐܟܠܢܐ ܡܪܥܝܐ ܬܪܘܝܗܝ ܝܠܗ ܒܝܫܘܬ ܬܪܣܝܬܐ. ܕܐܬܚ ܡܢܕܝ ܩܕܡܝܐ، ܡܪܥܐ ܛܠܩܬܐ ܕܪܓܝܓܘܬܐ. ܐܝ ܡܘܕܝ ܝܠܗ؟ ܝܠܗ فقدان الشهية، ܝܥܢܝ ܠܐ ܐܟܠܝ ܪܒܐ، ܠܒܝܗܝ ܠܐ ܐܙܠ ܕܐܟܠܝ ܬܘܪܣܝܐ. ܘܠܡܪܐ ܝܠܗ ܒܘܠܒܠܐ ܬܘܪܣܝܐ ܒܫܡܗ ܠܐ ܒܥܝܬܐ ܕܦܪܨܘܦܐ ܓܘ ܫܩܠܬܐ ܕܬܘܪܣܝܐ. ܡܘܕܝ ܒܪܐ؟ ܦܪܨܘܦܐ ܕܠܐ ܫܩܠ ܬܘܪܣܝܐ ܟܡܝܘܬܐ ܠܚܝܡܬܐ ܟܐ ܦܝܫܐ ܟܣܠܗ ܡܪܥܐ ܛܠܩܬܐ ܕܪܓܝܓܘܬܐ، ܝܢ ܐܘܐ ܠܐ ܒܥܐ، ܠܐ ܗܘܐ ܠܗ ܒܥܝܬܐ، ܝܥܢܝ ܠܐ ܒܥܐ ܕܐܟܠ. ܩܐ ܡܘܕܝ؟ ܗܘܐ ܠܗ ܙܕܘܥܬܐ ܚܪܝܦܐ ܡܢ ܙܝܕܬܐ ܕܟܬܠܐ، ܝܥܢܝ ܠܐ ܐܡܪܝ ܠܐ ܐܟܠܚ ܥܠ ܡܘܕ ܠܐ ܙܝܕܐ ܟܬܠܐ ܕܝܢ. ܒܣ ܐܢ ܐܢܝ ܐܟܠܝ ܬܘܪܣܝܐ ܟܡܝܘܬܐ ܬܩܝܠܬܐ ܘܗܘܐ ܬܘܪܣܝܐ ܙܢܢܝܐ، ܟܬܠܐ ܕܝܗܝ ܠܐ ܙܝܕ. ܒܣ ܚܕܟܡܐ ܡܢ ܠܐ ܒܥܝܬܐ ܫܩܠܬܐ ܕܬܘܪܣܝܐ ܦܝܫܐ ܟܣܠܝܗܝ، ܝܥܢܝ ܗܘܐ ܠܗ ܡܪܥܐ ܛܠܩܬܐ ܕܪܓܝܓܘܬܐ. ܗܘܐ ܠܗ فقدان الشهية، ܠܐ ܒܥܝ، ܠܒܝܗܝ ܠܐ ܐܙܠ ܕܐܟܠܝ ܬܘܪܣܝܐ. طبعا ܐܝܐ ܒܝܫܘܬ، ܐܘܐ ܡܪܥܐ ܛܠܩܬܐ ܕܪܓܝܓܘܬܐ ܡܢܒܪ ܪܒܐ ܒܝܫܘܬܐ ܬܪܣܝܬܐ ܚܪܒܬܐ، ܝܥܢܝ ܗܘ سوء تغذية، ܗܘܝܐ، ܕܐܟܝ ܕܐܡܪܝ، مأثرة ܠܚܘܠܡܢܐ ܪܒܐ. ܠܐܢ ܐܟܠܢܐ ܡܪܥܝܐ، ܐܘܐ ܐܟܠܢܐ ܡܪܥܝܐ ܝܠܗ عكس ܕܛܠܩܬܐ ܕܪܓܝܓܘܬܐ. ܐܘܐ ܠܐ، إنه ܦܪܨܘܦܐ ܗܘܐ ܠܗ رغبة ܪܒܐ ܕܐܟܠ ܬܘܪܣܝܐ ܪܒܐ، بحيث ܡܛܐ ܠمرحلة ܕܡܕܘܪܐ، ܝܥܢܝ ܡܕ ܐܟܠ ܐܟܠ، ܝܥܢܝ ܗܘ ܥܓܒܐ ܠܗ ܐܟܠ ܪܒܐ، ܡܛܐ ܠمرحلة ܕܬܒܥ ܠܗ ܟܣܝܐ، ܝܥܢܝ ܡܛܐ ܠمرحلة ܕܡܕܘܪܐ. ܦܡܘܕܝ ܝܠܗ ܐܟܠܢܐ ܡܪܥܝܐ؟ ܝܠܗ ܒܘܠܒܠܐ ܕܦܪܫ ܒܫܩܠܬܐ ܕܪܒܐ ܠܬܘܪܣܝܐ، ܝܥܢܝ ܐܟܠܝ ܪܒܐ كميات ܡܢ ܬܘܪܣܝܐ، ܦܦܐܫ ܐܘܐ ܝܠܗ ܡܐܟܠܢܐ ܡܪܥܝܐ. ܦܐ ܐܢ ܐܢܫ̈ܐ ܕܗܘܐ ܠܗ ܡܐܟܠܢܐ ܡܪܥܝܐ، ܡܕ ܐܟܠܝ ܪܒܐ، ܡܘܕܝ ܥܒܕܝ؟ ܚܕܟܡܐ ܓܗ̈ܐ ܡܦܠܚܝ ܚܕܟܡܐ ܡܦܫܛܢ̈ܐ. ܡܦܫܛܢ̈ܐ ܡܘܕܝ ܝܠܗ؟ ܝܠܗ مسهلات. ܝܥܢܝ ܚܙܝܬ مثلا ܚܕܟܡܐ ܐܢܫ̈ܐ ܐܟܠܝ ܪܒܐ، مثلا ܐܡܪܝ ܫܬܚ 7 ܕܨܪܦ ܐܝܟܠܐ، ܝܥܢܝ ܡܨܪܦܝ ܠܗ ܐܘ ܐܝܟܠܐ ܕܝܠܗ ܐܟܝܠܐ ܒܐܝܢܝ طريقة ܕܗܘܝܐ. ܝܢ ܐܝܡܢ ܫܬܝ ܡܢܕܝܢ̈ܐ ܪܒܐ، ܦܡܘܕܝ ܒܥܒܕܝ؟ ܡܦܠܚܝ ܡܦܫܛܢ̈ܐ، مسهلات، ܐܘ ܡܕܪܪܢ̈ܐ ܠܬܝܢܐ. ܩܐ ܡܘܕܝ ܡܦܠܚܝ ܡܦܫܛܢ̈ܐ ܘܡܕܪܪܢ̈ܐ ܠܬܝܢܐ؟ ܩܕ ܦܪܩܝ ܡܢ ܕܗܘ ܬܘܪܣܝܐ ܘܡܢ ܕܐܢܝ ܡܝ̈ܐ ܙܘܕܢ̈ܐ ܕܝܠܗ ܓܘ ܦܓܪܐ ܕܒܪܢܫܐ. ܗܘ ܦܪܨܘܦܐ ܕܗܘܐ ܝܠܗ ܟܣܠ ܕܝ ܡܪܥܐ ܕܡܐܟܠܢܐ ܡܪܥܐ، ܝܥܢܝ ܕܐܟܠ ܪܒܐ، ܒܪܝ ܚܕܟܡܐ ܒܘܠܒܠ̈ܐ ܓܘ ܓܘܫܡܐ ܕܝܗ. ܕܐܟܝ ܡܘܕܝ؟ ܢܚܝ ܡܟܟ̈ܐ، ܦܝܫܝ ܡܪܥܐ ܓܘ ܟܟ̈ܐ. ܬܪܝ، ܬܘܩܢܐ ܓܪܣܬܢܝܐ. ܚܕ ܐܢܫܐ ܕܐܟܠ ܪܒܐ، ܒܪܓܫ ܝܢܐ مثلا ܣܩܬܬܐ ܓܘ ܣܛܘܡܟܐ ܕܝܗ. ܝܥܢܝ ܐܘ ܡܐܟܠܢܐ ܡܪܥܝܐ ܗܘ ܪܒܐ ܒܘܠܒܠܐ. ܚܕ ܡܢܕܝ ܕܐܟܝ ܐܡܪܢ ܬܘܩܢܐ ܓܪܣܬܢܝܐ، ܐܚܢܝ ܡܬ ܐܟܠܚܢܝ ܐܝܟܠܐ ܪܒܐ، ܪܒܐ أنواع، ܚܒܛܚܢܝ بكميات ܪܒܐ، ܚܙܚ ܦܪܝܫܚܢܝ ܒܣܛܘܡܟܢ، ܝܥܢܝ ܠܐ ܗܘܚ ܪܗܬ ܡܢܗ. ܡܘܕܝ ܐܚܪܢܐ؟ ܡܒܪܐ ܫܦܠܬܐ ܕܟܘܠܝܬܐ، ܗܘ عجز ܓܘ ܟܠܐ، ܡܚܝܠܘܬܐ ܓܘ ܥܒܕܐ ܕܠܒܐ. ܡܢ ܠܒܐ ܠܐ ܩܐܡ ܦܠܚܐ ܥܕܠ. ܐܢܐ ܟܠܗ ܡܘܕܝ ܝܠܗ ܗܢ؟ ܡܪܥܐ، ܝܢ ܢܚܝܢ̈ܐ ܕܡܡܛܐ ܠܗ ܡܐܟܠܢܐ ܡܪܥܝܐ. ܗܘ ܦܪܨܘܦܐ ܕܗܘܐ ܠܗ ܟܣܠ ܕܝ ܡܐܟܠܢܐ ܡܪܥܝܐ ܕܐܟܠ ܪܒܐ، ܢܚܝ ܡܟܟ̈ܐ، ܘܬܘܩܢܐ ܓܪܣܬܢܝܐ، ܘܡܒܪܐ ܫܦܠܬܐ ܓܘ ܟܘܠܝܬܐ، ܗܘ عجز ܓܘ ܟܠܐ، ܡܚܝܠܘܬܐ ܓܘ ܥܒܕܐ ܕܠܒܐ، ܝܥܢܝ ܠܒܐ ܠܐ ܩܐܡ ܦܠܚܐ ܐܣܟܝܡܐ ܟܝܢܝܐ. ܘܐܢܐ ܡܪܥܐ ܕܡܚܝܠܘܬܐ ܘܡܐܟܠܢܐ ܡܪܥܝܐ ܡܨܝ ܥܒܕܝ ܡܚܝܠܘܬܐ ܓܘ ܓܪ̈ܡܐ، ܝܥܢܝ ܫܒܩܝ ܠܗ ܡܢ ܓܪ̈ܡܐ ܕܠܐ ܗܘܝ ܚܝܠܢ̈ܐ. ܝܥܢܝ ܡܪܥܐ ܕܛܠܩܬܐ ܕܓܝܓܘܬܐ ܘܡܐܟܠܢܐ ܡܪܥܝܐ، ܐܡܪܢ ܥܒܕܝ ܡܪܥܐ ܐܚܪܢܐ ܘܐܢܝ ܕܝܠܗ ܫܒܩܝ ܠܗ ܓܪ̈ܡܐ ܕܗܘܝ ܡܚܝܠܐ، ܝܥܢܝ ܓܪ̈ܡܐ ܕܝܗ ܕܠܐ ܗܘܝ ܩܘܝܐ. ܡܢܕܝ ܬܪܝ، ܪܘܨܐ ܕܕܡܐ ܒܨܘܪܐ، ܝܥܢܝ ܗܘܐ ܠܗ فقر الدم. ܬܪܝ، ܬܠܬܐ، ܥܣܩܘܝܬ̈ܐ ܓܘ ܠܒܐ، ܗܘܐ ܠܗ مشاكل ܓܘ ܠܒܐ. ܕܐܟܝ ܕܐܡܪܢ ܠܟ ܗܘ ܡܐܟܠܢܐ ܡܪܥܝܐ ܥܒܕ ܡܚܝܠܘܬܐ ܓܘ ܥܒܕܐ ܕܠܒܐ، ܝܥܢܝ ܗܘ عجز ܓܘ ܠܒܐ. ܘܚܕ ܡܢ ܕܐܢܝ ܡܢܕܝܢ̈ܐ عجز ܓܘ ܠܒܐ ܐܢ ܗܘ ܦܐܫ ܥܣܩܘܬܐ ܓܘ ܠܒܐ، ܠܐ ܫܒܩ ܠܒܐ ܕܦܠܚ ܥܕܠ. ܝܥܢܝ ܐܡܐ ܙܝܕܝ ܡܚܝܬܐ ܕܝܗ، ܐܡܐ ܒܨܪܝ ܡܚܝܬܐ ܕܝܗ. احتمال ܐܢܐ ܡܪܥܐ ܚܕܟܡܐ ܥܕܢܐ ܝܥܢܝ ܥܒܕܝ ܠܡܘܬܐ ܕܦܪܨܘܦܐ ܐܢ ܠܐ ܡܥܠܓ ܠܗ. مثلا ܪܒܐ ܐܢܫ̈ܐ ܐܝܬܠܗܘܢ ܡܪܥܐ ܕܛܠܩܬܐ ܕܓܝܓܘܬܐ، ܝܥܢܝ فقدان الشهية، ܠܐ ܐܟܠܝ ܪܒܐ، ܟܐ ܡܛܝ ܠܡܘܬܐ. ܝܥܢܝ ܪܒܐ ܐܢܫ̈ܐ ܝܠܗ ܡܝܬܐ ܒܗܘ ܡܪܥܐ، ܡܪܥܐ ܕܛܠܩܬܐ ܕܓܝܓܘܬܐ. ܒܣ ܐܢ ܦܝܫ ܠܗ ܡܣܡܣܡ ܩܘܪܒܐ ܥܕܢܐ، ܝܥܢܝ ܡܢ بداية، ܡܨܝ ܚܝܚܝܬܐ ܡܕܥܪܝ ܠܗ ܬܩܘܠܘܬܐ ܕܓܘܫܡܐ. ܐܦ ܗܘ ܡܪܥܐ ܕܡܐܟܠܢܐ ܡܪܥܝܐ، ܪܒܐ ܐܢܫ̈ܐ ܐܟܠܝ، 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 ܝܥܢܝ طبعا ܕܝܗ ܝܠܗ ܐܟܠܢܐ ܪܒܐ، احتمال ܡܚܝܢ ܒܪܒܐ ܡܢ ܬܘܩܢ̈ܐ ܓܘ ܓܘܫܡܐ ܕܝܗ، مثلا ܓܘ ܠܒܐ ܕܐܟܝ ܕܝܠܗ ܡܪܐ ܦܐܫ ܥܣܩܘܝܬ̈ܐ ܓܘ ܠܒܐ، احتمال ܡܛܐ ܠܡܘܬܐ. فܐܢ ܦܪܨܘܦܐ ܗܘ، ܝܥܢܝ ܠܐ ܝܕܥ ܒܓܢܗ ܕܝ ܚܙܚ ܗܘܐ ܠܛܦܝܐ ܡܢ ܕܗܘ ܡܪܥܐ، مثلا ܡܪܥܐ ܕܛܠܩܬܐ ܕܪܓܝܓܘܬܐ ܝܢ ܡܐܟܠܢܐ ܡܪܥܝܐ، ܝܢ ܝܕܥ ܚܕ ܐܢܫܐ ܗܘܐ ܠܛܦܝܐ ܒܗܘ ܡܪܥܐ، ܓܪܓ ܡܗܡܙܡ ܡܢ ܚܕ ܦܪܨܘܦܐ ܐܬܝ ܠܗ ܓܡܝܪܐ، ܗܘ ܕܝܕܥ ܒܘܬ ܕܐܢܐ ܡܢܕܝܢ̈ܐ، ܘܗܘ ܝܥܢܝ ܝܗܒܠ ܠܗ ܚܕܟܡܐ نصائح، معلومات ܒܘܬ ܕܐܢܐ ܡܪܥܐ، ܕܡܨܐ ܚܕܟܡܐ ܢܛܪ ܥܠ ܚܘܠܡܢܐ ܕܓܘܫܡܐ ܕܝܗ. ܐܝܬܠܢ ܫܪܪ ܗܘܠ ܡܪܐ: ܡܐ ܝܠܗ ܬܘܪܣܝܐ ܕܚܒܫ ܠܗ ܣܪܒܐ ܕܟܬܝܬܐ ܕܢܛܪܐ ܣܝܬܪ ܡܢ 10% ܡܢ ܣܢܝܩܘܬܘܟ ܝܘܡܝܐ؟ ܡܘܕܝ ܝܠܗ ܐܢ، ܐܚܢܝ ܐܡܪܢ ܐܘܐ ܝܠܗ ܝܕܥܬܐ ܬܘܪܣܝܐ ܠܥܠܒܐ ܡܢ ܣܪܒܐ ܕܟܬܝܬܐ. ܗܘܠ ܡܪܐ ܡܘܕܝ ܝܠܗ ܗܢ ܐܢ، ܡܘܕܝ ܝܠܗ ܐܢ ܗܘܠܐ ܬܘܪܣܝܐ ܕܢܛܪ ܣܝܬܪ ܡܢ 10% ܡܢ ܣܢܝܩܘܬܐ ܝܘܡܝܐ؟ ܐܝܢܝ ܡܢ ܕܐܢܐ ܝܠܗ ܙܘܕܐ ܡܢ 10%؟ صوديوم ܝܠܗ 40%، ܘفيتامين A 15%. ܒܣ ܐܚܢܝ ܫܡܝܢܘܬܐ. ܫܡܝܢܘܬܐ ܝܥܢܝ ܡܘܕܝ؟ ܝܥܢܝ ܛܪܝܣܘܬܐ. ܡܘܕܝ ܝܠܗ ܛܪܝܣܘܬܐ ܘܝܢ ܡܘܕܝ ܝܠܗ ܡܪܥܐ ܕܫܡܝܢܘܬܐ ܓܘ ܦܪܨܘܦܐ؟ ܐܝܡܢ ܕܐܟܠܝ ܦܪܨܘܦܐ ܟܡܝܬܐ ܓܘܪܐ ܡܢ ܬܘܪܣܝܐ ܥܬܝܪܐ ܒܡܫܚܐ، ܗܘ ܦܪܨܘܦܐ ܒܗܘܐ ܫܡܝܢܐ. ܗܘ ܐܢܫܐ ܕܗܘܐ ܛܪܝܣܐ، ܝܥܢܝ ܟܡܝܘܬܐ ܕܡܫܚܐ ܓܘ جسم ܕܝܗ ܝܠܗ ܪܒܐ. ܡܢ ܕܐܝܟܐ ܐܬܝ ܐܢܐ ܡܫܚܐ ܕܝܠܗ ܓܘ ܕܐܘܐ ܓܘܫܡܐ ܕܐܘܐ ܦܪܨܘܦܐ؟ ܐܟܠ ܬܘܪܣܝܐ ܕܗܘܝ ܥܬܝܪܐ ܒܡܫܚܐ، ܐܟܠ ܐܢ ܬܘܪܣܝܐ ܕܐܝܬ ܓܘܗ ܡܫܚܐ ܪܒܐ. ܕܐܟܝ ܕܐܢܝ ܬܘܪܣܝܐ، ܕܐܟܝ ܡܐܟܘܠܝܬ̈ܐ ܡܣܪܗܘ، ܐܢ أكلات سريعة مثل بيتزا، همبرجر، ܐܢܐ ܡܢܕܝܢ̈ܐ، ܐܢܐ ܟܠܗ ܟܡܝܘܬܐ ܕܡܫܚܐ ܓܘܗ ܝܠܗ ܪܒܐ ܓܘܪܬܐ. ܦܐ ܐܝܡܢ ܕܐܟܠ ܟܡܝܘܬܐ ܪܒܐ ܡܢ ܕܐܢܐ ܬܘܪܣܝܐ ܦܝܫܐ ܟܣܠ ܕܝܗ ܒܝܫܘܬ ܬܪܣܝܬܐ. ܣܒܒ ܐܡܪܢ ܒܝܫܘܬ ܬܪܣܝܬܐ ܠܐ ܝܠܗ ܒܣ ܐܢ ܦܪܨܘܦܐ ܠܐ ܐܟܠ ܬܘܪܣܝܐ، ܠܐ. ܐܦ ܦܪܨܘܦܐ ܕܐܟܠ ܬܘܪܣܝܐ ܟܡܝܘܬܐ ܪܒܬܐ ܘܗܘ ܥܬܝܪܐ ܒܡܫܚܐ ܦܝܫܐ ܟܣܠ ܕܝܗ ܒܝܫܘܬ ܬܪܣܝܬܐ. ܦܡܘܕܝ ܝܠܗ ܫܡܝܢܘܬܐ؟ ܚܒܫܬܐ ܕܓܘܫܡܐ ܥܠ ܦܚܡܘܬܐ ܐܡܝܬܐ ܥܠܝܬܐ ܡܢ ܡܫܚܐ. ܕܐܟܝ ܐܡܪܚ ܐܢܝ، ܝܥܢܝ ܗܘ ܦܪܨܘܦܐ ܝܠܗ ܛܪܝܣܐ، ܝܠܗ ܫܡܝܢܐ، ܐܢ ܟܡܝܘܬܐ ܕܡܫܚܐ ܓܘ ܓܘܫܡܐ ܕܝܗ ܝܠܗ ܪܒܐ ܥܠܝܬܐ. ܒܠܟܐ ܕܗܘܝ ܦܪܨܘܦܐ ܛܦܝܐ ܒܫܡܝܢܘܬܐ ܡܢ ܐܢܝ، ܡܘܕܝ ܝܠܗ ܣܒܒ؟ ܡܘܕܝ ܝܠܗ ܣܒܒ ܕܦܪܨܘܦܐ، ܡܘܕܝ ܣܒܒ ܕܒܪܢܫܐ ܬܪܣ ܝܢܐ، إنه ܠܐ ܐܟܠ ܟܠܝܗܝ ܐܟ̈ܐ ܬܘܪ̈ܣܝܐ، ܘܠܐ ܐܟܠ ܐܢܝ ܐܟ̈ܐ ܬܘܪ̈ܣܝܐ ܟܡܝܘܬܐ ܕܩܠܬܐ. ܐܢܐ أسباب ܝܠܗ ܦܪܨܘܦܐ ܕܬܪܣ. ܡܢܕܝ ܩܕܡܝܐ، ܕܠܐ ܐܟܠ ܐܟ̈ܐ ܙܢܢܝ̈ܐ ܡܢ ܬܘܪ̈ܣܝܐ. ܝܥܢܝ ܒܣ ܐܟܠ ܡܫܚܐ. ܓܪܓ ܐܟܠ بروتينات، ܓܪܓ ܐܟܠ كربوهيدرات، ܒܝܬܡܝܢ̈ܐ، ܣܛܘܟܣ̈ܐ ܚܦܪ̈ܝܐ. ܒܣ ܐܢ ܐܢܫ̈ܐ ܕܡܥܬܡܕܝ ܪܒܐ، ܕܐܟܠܝ ܪܒܐ ܡܫܚܐ، ܐܢܝ ܦܝܫܝ ܟܣܠܝܗܝ ܫܡܝܢܘܬܐ. ܡܢܕܝ ܐܚܪܢܐ، ܕܠܐ ܐܟܠܝ ܕܩܘܠܘܬܐ ܓܘ ܬܘܪ̈ܣܝܐ ܕܝܗܝ. ܝܥܢܝ ܠܐ ܐܟܠܝ ܚܕ ܟܡܝܘܬܐ ܕܩܠܬܐ، ܝܥܢܝ ܐܟܠܝ ܟܡܝܘܬܐ ܪܒܐ ܓܘܪܬܐ. ܐܡܪܢ ܗܘ ܦܪܨܘܦܐ ܕܠܐ ܐܟܠ ܐܟ̈ܐ ܙܢܢܝ̈ܐ، ܝܥܢܝ ܕܠܐ متنوع ܒܐܟܠܐ ܕܝܗ، ܘܕܠܐ ܐܟܠ ܟܡܝܘܬܐ ܕܩܠܬܐ ܡܢ ܬܘܪ̈ܣܝܐ، ܐܢܐ ܬܪܘܬܢܝܗܝ ܥܒܕܝ ܫܡܝܢܘܬܐ. ܐܝܬܠܢ ܚܕ ܡܢܕܝ ܐܚܪܢܐ ܗܘ ܣܒܒ ܕܫܡܝܢܘܬܐ، ܡܐܝܢܘܬܐ، خمول. ܝܥܢܝ ܐܢ ܐܢܫ̈ܐ ܕܠܐ ܡܚܪܟܝ ܪܒܐ، ܚܙܝ زايد وزن ܕܝܗܝ. ܦܢܦܫ ܬܠܬܐ أسباب ܕܥܒܕܝ ܫܡܝܢܘܬܐ. ܡܢܕܝ ܩܕܡܝܐ، ܠܐ ܐܟܠܝ ܐܟ̈ܐ ܙܢܢܝ̈ܐ ܡܢ ܬܘܪ̈ܣܝܐ، ܝܥܢܝ ܠܐ متنوع ܒܐܟܠܐ ܕܝܗ، مثل ܐܟܠܝ خضروات، فواكه، ܒܣܪܐ، ܚܠܒܐ، ܐܢܐ ܟܠ ܡܢܕܝܢ̈ܐ ܓܪܓ ܐܟܠ ܠܗܘܢ. ܗܘ ܐܢܫܐ ܕܠܐ ܐܟܠ ܐܢܐ ܟܠ ܡܢܕܝܢ̈ܐ ܦܝܫܐ ܟܣܠ ܕܝܗ، ܝܥܢܝ ܒܬܪܣ، ܦܝܫܐ ܫܡܝܢܘܬܐ. ܘܐܢ ܠܐ ܐܟܠ ܠܗ ܟܡܝܘܬܐ ܬܘܪܣܝܐ، ܠܐ ܗܘܐ ܠܗ ܕܩܘܠܘܬܐ ܓܘ ܬܘܪܣܝܐ، ܗܘܐ ܠܗ ܬܘܪܣܝܐ ܕܝܗ، ܝܥܢܝ ܐܟܠ كمية ܪܒܐ. ܡܢܕܝ ܐܚܪܢܐ ܐܦ ܡܐܝܢܘܬܐ، ܝܥܢܝ خمول، ܐܦ ܐܝܐ ܥܒܕܐ ܫܡܝܢܘܬܐ. ܐܝܬܠܢ ܡܘܕܝ ܝܠܗ ܐܢ ܡܪܥܐ ܕܛܦܐ ܒܝܗ ܒܪܢܫܐ ܘܗܘ ܣܒܒ ܕܝܗ ܫܡܝܢܘܬܐ؟ ܡܘܕܝ ܝܠܗ؟ ܪܒܨܐ ܕܕܡܐ ܥܠܝܐ، ܝܥܢܝ ܗܘܐ ܠܗ ضغط، ضغط ܕܝܗ ܐܣܩ. ܡܢܕܝ ܬܪܝ ܡܪܥܐ ܕܠܒܐ، ܦܐܫ ܠܗ ܡܪܥܐ ܓܘ ܠܒܐ. ܬܠܬܐ ܡܪܥܐ ܕܫܟܪܐ. ܡܪܥܐ ܕܫܟܪܐ طبعا سكر، ܪܒܐ ܐܢܫ̈ܐ ܐܢ ܕܝܗܝ ܬܪܝܨܐ ܒܘܫ ܝܗܘܝ معرضين ܠܛܦܝܬܐ ܒܡܪܥܐ ܕܫܟܪܐ. ܡܘܕܝ ܝܠܗ ܐܢ ܡܢܕܝܢ̈ܐ ܡܣܥܕܝ ܠܝ ܕܚܠܨܢ ܡܢ ܫܡܝܢܘܬܐ؟ أولا، ܬܒܥܬܐ ܛܟܣܐ ܬܘܪܣܝܐ ܝܬܝܪ ܕܩܘܠܐ. ܓܪܓ ܐܟܠܢ ܚܕ ܬܘܪܣܝܐ ܕܗܘܐ ܕܩܘܠܐ. ܝܥܢܝ ܕܩܘܠܐ ܕܐܟܝ؟ ܐܟܠܢ ܟܡܝܘܬܐ ܠܚܝܡܬܐ ܡܢ كربوهيدرات، ܒܪܘܬܝܢ̈ܐ، ܡܫܚܐ، ܣܛܘܟܣ̈ܐ ܚܦܪ̈ܝܐ، ܒܝܬܡܝܢ̈ܐ، ܫܬܝܢ ܡܝ̈ܐ ܒܟܡܝܘܬܐ ܓܘܪܬܐ. ܐܢܐ ܟܠ ܡܣܥܕܝ ܠܝ ܦܪܩܢ ܡܢ ܡܪܥܐ ܕܫܡܝܢܘܬܐ، ܝܢ ܕܠܐ ܦܝܫܢ ܫܡܝܢܬܐ. ܡܢܕܝ ܬܪܝܢܐ، ܥܒܕܢ ܐܬܠܝܛܝܘܬܐ، ܥܒܕܚ رياضة، ܥܒܕܚ رياضة ܐܦ ܐܝ ܡܣܥܕܐ إنه ܕܠܐ ܙܝܕܐ ܝܢܐ وزن ܕܐܢܫܐ ܘܦܐܫ ܫܡܝܢܐ. ܐܝܢܐ ܐܝܬܠܢ ܚܕܟܡܐ ܥܡܘܠ̈ܐ ܐܚܪ̈ܢܐ ܐܦ ܐܢܝ ܗܘܝ ܣܒܒ ܫܡܝܢܘܬܐ. ܗܕܝܐ ܝܕܘܥܐ ܝܠܗ ܕܪܫܝ ܒܘܬ ܕܗܘ ܡܢܕܝ، إنه ܪܒܐ ܫܡܝܢܘܬܐ ܝܠܗ ܐܣܝܪܬܐ ܒܘܬ ܝܪܬܘܬܐ. ܝܕܘܥܐ ܝܠܗ ܕܪܫܐ ܠܕܗܘ ܡܢܕܝ، إنه ܐܦ ܫܡܝܢܘܬܐ ܣܒܒ ܕܝܗ ܝܠܗ وراثة، ܝܥܢܝ ܚܙܝܬ ܚܕܟܡܐ ܐܢܫ̈ܐ ܒܢܘܢ̈ܐ ܒܒܐ ܘܝܡܐ ܬܪܝܨܐ، ܐܦ ܒܢܘܢ̈ܐ ܒܐܬܝ ܬܪܝܨܐ. ܒܣ ܕܝܗ ܝܕܘܥܐ ܕܪܫܝ ܠܕܗܘ ܡܢܕܝ. ܐܙܠܚ ܠܬܢܝܬܐ ܕܣܗܡܐ. ܟܬܘܒ ܣܘܠܓܣܘܟ ܡܝܕܥܬܐ ܠܟܠ ܡܢ ܣܟܪܢܘ̈ܬܐ ܕܐܬܝ، ܗܘܠ ܬܘܪܣܝܐ، ܣܛܘܟܣ̈ܐ ܚܦܪ̈ܝܐ، ܒܝܬܡܝܢ، ܐܢܐ واضح ܝܠܗ ܓܘ ܟܬܒܘܟ، ܩܡ ܫܩܠܚ ܗܘܐ ܠܗ ܓܘ ܕܪܫܐ ܕܥܒܝܪܐ. ܦܪܡܝܬܐ ܕܪܢܝ ܪܫܝܐ، ܐܝܢܝ ܡܢ ܡܐ ܕܐܬܝ ܠܐ ܡܒܪܐ ܒܝܫܘܬ ܬܪܣܝܬܐ. ܐܝܢܝ ܡܢ ܕܐܢܐ ܠܐ ܥܒܕ ܠܝ ܒܝܫܘܬ ܬܪܣܝܬܐ؟ ܝܠܗ ܕܠܬ، ܫܬܝܬܐ ܕܡܝܐ ܟܡܝܘܬܐ ܓܘܪܐ. ܫܬܝܬܐ ܕܡܝܐ ܟܡܝܘܬܐ ܓܘܪܐ. ܐܝܬܠܢ ܐܪܒܥܐ، ܘܠܡܪܐ ܡܕܟܘܪ ܛܘܦܣܐ ܥܠ كربوهيدرات، بروتين ܘܡܫܚܐ. ܐܡܪܝܬܘܢ كربوهيدرات ܐܝܟ ܠܚܡܐ، ܘܙܝܬܐ ܐܝܟ ܡܫܚܐ، ܘܢܘܢ̈ܐ ܐܝܟ بروتين. ܦܚܠܬܐ، ܝܥܢܝ كربوهيدرات ܐܝܟ ܠܚܡܐ، ܘܡܫܚܐ ܐܝܟ ܙܝܬܐ، ܘبروتين ܐܝܟ ܢܘܢ̈ܐ. ܒܐܙܠܚ ܠܫܘܐܠ ܕܚܡܫܐ. ܠܡܪܐ ܐܢ ܝܗܘܐ ܒܝܬܡܝܢ ܘܚܦܪ̈ܐ ܠܐ ܡܦܪܝ ܬܘܩܦܐ. ܐܚܢܢ ܝܕܥܚ ܐܡܪܝܢ ܡܢ ܕܐܢܝ ܟܢܘܫܝܬ̈ܐ ܕܗܘܠ ܬܘܪܣܝܐ، كربوهيدرات، بروتين ܘܡܫܚܐ، ܐܢܝ ܝܗܒܝ ܬܘܩܦܐ ܩܐ ܦܓܪܐ ܕܒܪܢܫܐ. ܛܐ ܡܘܕܝ ܒܝܬܡܝܢ ܘܚܦܪ̈ܐ ܠܐ ܝܗܒܝ ܬܘܩܦܐ؟ ܠܡܐ ܚܫܒܢ ܝܐ ܨܝܦܐ ܠܛܟܣܐ ܕܬܘܪܣܝܐ ܚܘܠܡܢܝܐ. ܟܬܒܝܬܘܢ: ܥܕܪܢܝ ܒܝܬܡܝܢ̈ܐ ܘܣܛܘܟܣ̈ܐ ܚܦܪ̈ܝܐ ܥܠ ܫܠܛܢܬܐ ܫܬܬܐ ܕܓܘܫܡܐ، ܐܝܟ ܡܚܝܬܐ ܕܠܒܐ ܘܙܘܥܐ ܕܥܩܒܪܝܬܐ. ܐܘܦ ܥܕܪܢܝ ܥܠ ܒܪܝܬܐ ܕܣܗܡ̈ܐ ܕܓܘܫܡܐ ܩܐ ܛܘܦܣܐ ܓܪ̈ܡܐ ܘܟܘܪ̈ܬܐ ܕܕܡܐ.